ຕ່ລະມື້ຈັກຊິເວົ້າອີ່ຫຍັງເນາະ ເວົ້າຊຸມື້ຊຸມື້. ຈັກແມ່ນໄປເຮັດກຳຫຍັງໄວ້ ຄູບາລັດລາວເທດໄວ້ວ່າເລື່ອງກຳ ເຮັດກຳໄວ້ ຈັກໄປເຮັດກຳຫຍັງໄວ້ ນັ່ງເວົ້າຂະໝໍຢູ່ຄູ່ມື້ ແຕ່ລະມື້ແຕ່ລະເວັນ ເວົ້າ ໜີມາ ວ່າຊິບໍ່ໄດ້ເວົ້າຫຼາຍ ແຮ່ງໄດ້ເວົ້າຫຼາຍ ວ່າຊິຫາໄປຢູ່ໝ່ອງບໍ່ຮູ້ຈັກໃຜ ຈັ່ງບໍ່ໄດ້ເວົ້ານຳຫຼາຍວ່າຊັ້ນ ແຮ່ງໄດ້ເວົ້າຫຼາຍກວ່າເກົ່າ. ກະຊ່າງເພິ່ນເຮັດຫຍັງລະໄວ້ ເຮັດແລ້ວກໍຕ້ອງຮັບເອົາບາດ ກຳຕັ້ງແຕ່ອະດີດ ບໍ່ຮູ້ວ່າເຮັດຫຍັງໄວ້ ເພິ່ນວ່າປັດຈຸບັນກໍຕ້ອງໄດ້ຮັບກຳວ່າ ກຳທີ່ຢຸດຮັບປັດຈຸບັນ ກໍຄືກຳທີ່ມາຕັ້ງແຕ່ໃນອະດີດ ໃນອະນາຄົດຊິໄດ້ຮັບກຳໃດ ກໍຂຶ້ນຢູ່ກັບປັດຈຸບັນເຮົາທຳໄວ້ ບໍ່ວ່າຈະເປັນບຸນຫຼືເປັນບາບ ຖ້າເຮົາທຳອັນໃດໄວ້ ອະນາຄົດເຮົາກໍຊິໄດ້ຮັບ ຈັ່ງໃດກໍໄດ້ຮັບຄືເກົ່າ ເພາະວ່າເປັນຂອງຕິດຕາມເຮົາ ເໝືອນກັບເງົາ ຂອງດີກໍຕິດຕາມໄປ ບໍ່ດີກໍຕິດຕາມໄປ ຕິດຢູ່ຕະຫຼອດ ເພາະວ່າຕົວໃຈເຮົາເປັນໂຕເຈດຕະນາ ໂຕພາເຮັດ ໂຕພາທຳ ກໍຄືໃຈເປັນໃຫຍ່ ໃຈເປັນປະທານ ບໍ່ວ່າຈະເປັນກຳດີຫຼືກຳຊົ່ວກໍຊ່າງ ຂຶ້ນຢູ່ກັບໃຈເຮົາເປັນໂຕພານຳໄປ. ແຕ່ວ່າເຮົາກໍຫາເຮັດໄວ້ ເຮັດສ້າງໄວ້ ເພາະວ່າຄວາມດີບໍ່ມີໃຜເອົາໄປໃຫ້ໄດ້ ຫຼືວ່າບຸນບໍ່ມີໃຜເອົາໄປໄດ້ ເປັນຊັບພາຍໃນ ເປັນຊັບພາຍໃນເຮົາກໍສ້າງໄວ້ ເພາະວ່າບໍ່ມີໃຜເອົາໄປໄດ້ ເໝືອນກັບອະນາຖະບິນທິກາເສດຖີນີ້ ລາວເຮັດໄວ້ ລາວເຮັດໄວ້ແລ້ວ ພໍມື້ໜຶ່ງຊັບລາວເບິດ ຊັບສົມບັດລາວເບິດເນາະ ແຕ່ວ່າຊັບສົມບັດນັ້ນກໍກັບມາຄືເກົ່າ. ພາຍຫຼັງມາຊັບສົມບັດນັ້ນກໍກັບມາຄືເກົ່າ ລາວກໍມີສົມບັດເໝືອນເດີມ. ພາມຜູ້ໜຶ່ງ ລາວກໍເລີຍສົງໄສວ່າເປັນຫຍັງອະນາຖະບິນທິກາເສດຖີນີ້ ແມ້ແຕ່ໃຫ້ທານໄປຈົນເບິດແລ້ວ ເປັນຫຍັງຊັບມັນຄືກັບມາ ຍັງຄືກັບມາມີຊັບຄືເກົ່າ? ເພິ່ນກໍເລີຍສົງໄສ ເພິ່ນກໍເລີຍໄປຈອບເບິ່ງ ໄປຈອບເບິ່ງການກະທຳ ການເປັນຢູ່ຂອງອະນາຖະບິນທິກາເສດຖີນີ້. ພໍໄປຈອບເບິ່ງເລື້ອຍໄປເລື້ອຍມາ ເຫັນຄວາມປະເສີດ ຫຼືວ່າຄວາມເປັນສິລິ ຢູ່ກັບສິ່ງຂອງອັນໃດ ໄປຈອບເບິ່ງວ່າ ຄ້າຍໆວ່າໄປຫາວ່າຂອງມົງຄົນ ອະນາຖະບິນທິກາເສດຖີນີ້ ມີຂອງດີຫຍັງ ບ້ານເຮົາເອີ້ນວ່າແນວນີ້ລະ ວ່າມີຂອງດີຫຍັງ ເປັນຫຍັງຄືໃຫ້ທານໄປຈົນເບິດແລ້ວ ຍັງກັບມາຄືເກົ່າ ວ່າຊັ້ນ. ລາວກໍໄປຫາ ລາວໄປຈອບເບິ່ງ ພໍມື້ໜຶ່ງລາວກໍເລີຍເຂົ້າໄປສົນທະນາ ເຂົ້າໄປໃນບ້ານນັ້ນລະ ເພື່ອວ່າຊິສົນທະນາ ວ່າຊິໄປຈອບເບິ່ງວ່າຫຍັງ ມີຂອງດີຫຍັງ. ພໍເຂົ້າໄປແລ້ວ ກໍເລີຍໄປເຫັນໄກ່ ໄກ່ໂຕໜຶ່ງເປັນຫງອນສີຂາວ ເພິ່ນກໍເລີຍຢາກໄດ້ ພໍຢາກໄດ້ແລ້ວຂໍອະນາຖະບິນທິກາເສດຖີ ລາວກໍເລີຍໃຫ້. ພໍໃຫ້ໄປແລ້ວ ໂຕຄວາມປະເສີດນັ້ນ ຄວາມສິລິນັ້ນ ມັນກໍຍ້າຍໄປຢູ່ໝ່ອງໃໝ່ ຍ້າຍໄປຢູ່ໝ່ອງໃໝ່ ຍ້າຍໄປຢູ່ກັບສິ່ງອື່ນ ຍ້າຍໄປຢູ່ກັບວັດຖຸສິ່ງຂອງເຫຼົ່າອື່ນ ເປັນແກ້ວແດ່ ເປັນແກ້ວແຫວນເງິນທອງແດ່ ຍ້າຍໄປເລື້ອຍ. ສຸດທ້າຍແລ້ວໄປຍ້າຍຢູ່ກັບ ໄປຢູ່ຫົວເມຍອະນາຖະບິນທິກາເສດຖີ. ລາວກໍເລີຍວ່າ ລາວກໍເລີຍຈັ່ງຄິດໄດ້ວ່າ ໂອ້ ຂອງເຫຼົ່ານີ້ ຂໍຈັ່ງໃດກໍບໍ່ໄດ້ກັບມາຢູ່ນຳເຮົາ ເພາະວ່າເປັນຂອງທີ່ເຂົາເຮັດໄວ້ ເປັນຂອງທີ່ເພິ່ນເຮັດໄວ້ຕັ້ງແຕ່ເກົ່າ ເຮັດໄວ້ຕັ້ງແຕ່ເກົ່າ ມັນກໍເລີຍ ເຮົາໄປຂໍຈັ່ງໃດ ຄວາມປະເສີດ ຄວາມສິລິນັ້ນ ກໍບໍ່ໄດ້ມາຢູ່ກັບເຮົາ ມາຢູ່ນຳໂຕລາວຄືເກົ່າ. ຄວາມປະເສີດນັ້ນກໍຕິດໂຕຂອງຜູ້ທີ່ເຮັດໄວ້. ອັນນີ້ຄືຄວາມປະເສີດ ຫຼືວ່າບຸນກຸສົນທີ່ເຮົາເຮັດໄວ້ ຕິດໂຕເຮົາໄປຕະຫຼອດ. ປຽບກັບເໝືອນແກ້ວມະນີ ແກ້ວມະນີ ມີໃນສະໄໝໜຶ່ງນະ ມີໝູ ໝູຢູ່ໃນຖ້ຳ ແຕ່ວ່າໃນຖ້ຳນັ້ນມີແກ້ວມະນີເຕັມເບິ່ງ. ພໍໝູນັ້ນຢູ່ໃນຫັ້ນໄປປຶບ ມັນເກີດແສງສະຫວ່າງ ແສງພະອາທິດນີ້ສ່ອງເຂົ້າໄປ ສ່ອງເຂົ້າໄປ ມັນກໍເຮັດໃຫ້ແກ້ວມະນີນັ້ນສ່ອງສະຫວ່າງມາ ໂດຍທີ່ໝູນັ້ນມັນຢ້ານ ມັນຢ້ານສິງໂຕ ສິງໂຕນັ້ນນອນຢູ່ໜ້າຖ້ຳ ມັນເຫັນເງົາ ເຫັນເປັນເງົາສິງໂຕສ່ອງເຂົ້າມາ ກໍເລີຍຢ້ານ ກໍເລີຍພາກັນໄປເກືອກຂີ້ຕົມ ເກືອກຂີ້ຕົມ ເພື່ອວ່າຊິມາເຮັດຂັດແກ້ວມະນີນີ້ ເພື່ອວ່າຊິໃຫ້ມັນເສົ້າໝອງ ບໍ່ໃຫ້ມັນມີແສງສະຫວ່າງ ຫຼືວ່າບໍ່ໃຫ້ມັນສ່ອງສະຫວ່າງອອກມາ. ກໍເລີຍໄປເກືອກຕົມມາ ແຮ່ງໄປຖູ ແຮ່ງໄປຂັດປານໃດ ແກ້ວມະນີນີ້ກໍແຮ່ງໃສສະຫວ່າງຂຶ້ນມາ. ເພາະວ່າຫຍັງ? ເພາະວ່າທຳມະດາຂອງຄວາມສະຫວ່າງ ມັນກໍຕິດໂຕກັບແກ້ວມະນີພວກນີ້ ກັບແກ້ວແຫວນເງິນທອງ ພວກເພັດຈັ່ງຊີ້ ມັນກໍມີແສງສະຫວ່າງຂອງມັນ. ຍິ່ງໄປຂັດມັນຍິ່ງສະຫວ່າງ ເໝືອນກັບເພັດນີ້ ຍິ່ງໄປຂັດຍິ່ງສະຫວ່າງ ມັນບໍ່ເສຍໄປໃສ. ກໍຄືວ່າຄວາມດີຕິດໂຕ ມັນບໍ່ເສຍໄປໃສ ແມ້ແຕ່ຄົນອື່ນຊິມາເຮັດທຳລາຍ ຫຼືວ່າໃສ່ຮ້າຍ ຫຼືວ່າກ່າວຕູຈັ່ງຊີ້ ຄວາມດີກໍບໍ່ໄດ້ເສຍໄປໃສ ກໍຢູ່ກັບຜູ້ນັ້ນ. ຜູ້ໃດເຮັດສິ່ງໃດໄວ້ກໍຢູ່ກັບຜູ້ນັ້ນຕະຫຼອດ ແມ້ແຕ່ຄົນອື່ນຊິມາເອົາໄປ ມັນກໍກັບມາຄືເກົ່າ. ນີ້ກໍເໝືອນກັບເປັນແກ້ວ ແກ້ວມະນີ ໝູມັນໄປເປືອກຕົມມາແລ້ວ ມັນກໍໄປຖູໄປຂັດຢູ່ຫັ້ນຄູ່ມື້ຄູ່ມື້ ພາກັນໄປຂັດໄປຖູຢູ່ຫັ້ນທຸກມື້ ມັນກໍແຮ່ງໃສສະຫວ່າງຂຶ້ນມາ. ເພາະວ່າຄວາມສະຫວ່າງຂອງອັນແກ້ວມະນີນັ້ນ ມັນຢູ່ຫັ້ນ ມັນເປັນຈັ່ງຊັ້ນຢູ່ແລ້ວ ມັນເປັນຂອງມັນແບບນັ້ນຢູ່ແລ້ວ. ທຳມະດາມັນກໍຕ້ອງສ່ອງສະຫວ່າງ ເໝືອນກັບກະຈົກ ກະຈົກມັນ ເວລາເຮົາເຂົ້າໄປສ່ອງເບິ່ງກໍເຫັນເງົາ ເຫັນເງົາຕະຫຼອດ. ອັນນີ້ກໍຄືກັນ ເວລາບຸນກຸສົນເຮົາເຮັດໄວ້ ຜູ້ໃດເຮັດ ຜູ້ໃດເອົາໄປກໍເອົາໄປບໍ່ໄດ້ ຢູ່ກັບໂຕເຮົາຕະຫຼອດ. ຄວາມດີນີ້ຕິດໂຕເຮົາຕະຫຼອດໄປ ບໍ່ວ່າຈະເປັນບຸນຫຼືເປັນບາບ ຕິດຢູ່ຕະຫຼອດ. ໃຜຊິມາຂໍໄປ ໃຜຊິມາຂໍໄປແລ້ວກໍບໍ່ໄດ້ ເພາະວ່າມັນເປັນຊັບພາຍໃນ ເກີດຂຶ້ນຈາກພາຍໃນ. ເໝືອນກັບຜູ້ໃດຢາກມີຊັບສົມບັດຈັ່ງຊີ້ ກໍເພິ່ນກໍຈັ່ງວ່າໃຫ້ທານ. ຜູ້ໃດຢາກມີບໍລິວານ ກໍຈັ່ງຊີ້ ຜູ້ໃດຢາກມີຊັບກໍໃຫ້ທານ ຜູ້ໃດຢາກມີສິນ ຜູ້ໃດຢາກມີຜິວພັນທີ່ຜ່ອງໃສ ກໍໃຫ້ໝັ່ນຮັກສາສິນ ຜູ້ໃດຢາກມີປັນຍາກໍໃຫ້ໝັ່ນພາວະນາ ເພື່ອວ່າຊິໄດ້ປັນຍານີ້ ຄືປັນຍາເຫັນຕາມຄວາມເປັນຈິງ ເຫັນຕາມຄວາມເປັນຈິງ. ເພິ່ນຈຶ່ງວ່າໃຫ້ເຮົາ ຜູ້ໃດຢາກເຮັດອັນ ຜູ້ໃດຢາກມີຫຍັງກໍເຮັດເອົາ ຢາກເຮັດ ເຮັດເອົາ ສະສົມເອົາຕາມທີ່ເຈົ້າຂອງເຮັດໄດ້. ເພາະວ່າສິ່ງເຫຼົ່ານີ້ຕ້ອງໄດ້ມາໂດຍການລົງມືທຳ ໄດ້ມາໂດຍຜົນຂອງການກະທຳຂອງເຮົາ ບໍ່ມີໃຜມາທຳໃຫ້ໄດ້. ແມ້ແຕ່ການກິນເຂົ້າຄືກັນ ກິນເຂົ້າຊິອີ່ມໄດ້ກໍຕ້ອງກິນດ້ວຍຕົນເອງ ບໍ່ແມ່ນວ່າຄົນອື່ນກິນແລ້ວຊິອີ່ມແທນ ອັນນີ້ເປັນໄປບໍ່ໄດ້. ທຸກຢ່າງຂຶ້ນຢູ່ກັບເຮົາເປັນຄົນກະທຳ ກໍໃຫ້ເຮົາລົງມືທຳເອົາ ເໝືອນກັບການພາວະນາຕ່າງໆ ຊີ້ ຫຼືວ່າການທຳບຸນທຳກຸສົນ ກໍຄືເຮົາຕ້ອງເປັນຄົນທຳເອົາ ເປັນເພື່ອທີ່ທຳໄວ້ເພື່ອຫຍັງ? ເພື່ອວ່າຊິໃຫ້ເປັນຊັບພາຍໃນ ເປັນອະລິຍະຊັບ ຊັບພາຍໃນ ບໍ່ມີໃຜເອົາໄປໄດ້. ແມ້ແຕ່ພະລາຊາ ພະມະຫາກະສັດຈັ່ງຊີ້ ຊິມາຍຶດຄືນກໍຍຶດບໍ່ໄດ້ ໂຕນີ້ ເພາະວ່າມັນຢູ່ພາຍໃນຂອງເຮົາ. ແຜ່ນດິນໄຫວ ແຜ່ນດິນຖະຫຼົ່ມ ນ້ຳມາຈັ່ງຊີ້ກໍບໍ່ສາມາດເອົາໄປໄດ້. ພວກນາກຈັ່ງຊີ້ ພວກນາກທີ່ເຂົາ ຖ້ານາກນີ້ເອົາໄປໄດ້ ກໍເພາະວ່າເຮົາໄປຝັງໄວ້ ຊັບພາຍນອກເຮົາໄປຝັງໄວ້ ບາງເທື່ອກໍນາກເອົາໄປຈັ່ງຊີ້ ພະຍານາກເຂົາເອົາໄປ. ອັນນີ້ກໍຄືເປັນຊັບພາຍນອກ ແຕ່ວ່າຖ້າເປັນຊັບພາຍໃນ ບໍ່ມີໃຜເອົາໄປໄດ້ ຕິດໂຕເຮົາຢູ່ ຕິດໄປກັບຈິດກັບໃຈເຮົາຢູ່ຕະຫຼອດ. ນີ້ຄືຄວາມດີ ຫຼືວ່າເປັນບຸນກຸສົນທີ່ເຮົາເຮັດໄວ້ ບໍ່ເສຍໄປໃສ ບໍ່ວ່າຈະເປັນຕັ້ງແຕ່ເຮັດມາຕັ້ງແຕ່ຕອນໃດກໍຍັງຢູ່ຄືເກົ່າຫັ້ນລະ ບໍ່ເສຍໄປໃສ. ຂຶ້ນຢູ່ວ່າມັນຊິມາໃຫ້ຜົນຕອນໃດ ບໍ່ວ່າຈະຊ້າຫຼືຊິເລັວ ກໍຂຶ້ນຢູ່ກັບຈັງຫວະເວລາ. ຖ້າເວລາມັນພໍເໝາະສົມກັນ ມັນກໍຈະໃຫ້ຜົນໃນຕອນນັ້ນລະ. ເອົາ ສ່ຳນີ້ລະ. ສາທຸ.